ຊື່ໆ ກໍຫາເງິນໄປນຳ. ຕອນນີ້ຢູ່ໃນລົດພີ່ນ້ອງເນາະ. Hi hello ສະບາຍດີເຈົ້າ. ອັດຫ້າທາງຫຼັງ ອັດສີ່ ກຳລັງຊິພາກັນລົງໄປຫຼິ້ນນ້ຳຂອງພີ່ນ້ອງເນາະ ຫຼືວ່າໄປກິນປາເນາະ. ໄປຫຼິ້ນແມ່ນ້ຳໂຂງເນາະ ຄົນໄທກໍຊິເອີ້ນແມ່ນ້ຳໂຂງ. ພາໄອ້ເສືອພີ່ນ້ອງ ລາວມາຫຼາຍຮອບແລ້ວບໍ່ໄດ້ພາລົງຈັກເທື່ອ. ພີ່ເພິ່ນນັ່ງຂ້າງໜ້າພີ້. ຫັ້ນບໍ່ເຫັນ. ສະບາຍດີ. ບໍ່ເຫັນຈະບອກພີ່ນ້ອງ. ສະບາຍດີ. ນ້ອງເອີຍເປັນຄົນຂັບ. ລາວມາຈັກເທື່ອແລ້ວ ສາມສີ່ເທື່ອແລ້ວບໍ່ອ້າຍ? ໂອ້ ໂຊກ ໂຊກ ໂຊກ. ໃສ? ມາຈັກເທື່ອແລ້ວ? ປີນີ້ມາສາມເທື່ອ. ແນ່ ຍັງບໍ່ໄດ້ພາລົງຈັກເທື່ອ. ມາເທົ່າໃດຮອບແລ້ວ ແຕ່ກໍບໍ່ເຄີຍພາລົງໄປຫຼິ້ນແມ່ນ້ຳໂຂງຈັກເທື່ອເນາະ. ຮອບນີ້ກໍເລີຍພາລົງ ເນາະ ຮອບນີ້ຮອບແລກ ຄັ້ງແລກ. ບໍ່ຮູ້ຊິມີຮອບຕໍ່ໄປອີກບໍ່ ຢ້ານລາວລາມ ຮ້ອນແທ້ວ່າຊິວ່າເນາະ. ແຕ່ກໍມື້ນີ້ມັນບໍ່ແດດເນາະ ບໍ່ແດດ ບໍ່ຮ້ອນ. ມີແຕ່ຝົນຊິຕົກຫ້ຳຫົວ ຢ້ານໜາວໂພດ ບໍ່ຢາກລົງນ້ຳຂອງພຸ້ນແລ້ວບໍ່. ເຢັນກໍໄດ້ນ້ຳຂອງ. ຈາກບ້ານນາງລົງໄປກໍປະມານ 8 ກິໂລເນາະ 8-9 ກິໂລນີ້ແຫຼະ ປະມານນີ້ລະຈ້າ. ແປັບດຽວພີ່ນ້ອງ ບໍ່ເຫິງເນາະ ລົງທ່ານະພອງທ່າ. ຈັກໄອ້ເສືອຊິຫຼາບ ຫຼືວ່າຊິອັນນັ້ນເດີພີ່ນ້ອງ. ໄປຕູ້ໄປພ້ອມນະຈ້າ ເຄື່ອງດື່ມກໍພ້ອມ. ຈິງໆ ແລ້ວມື້ນີ້ກໍວັນເກີດນາງສີ ຄິດວ່ານາງວ່າກໍຊິໄດ້ລົງໄປບໍ່ ຄິດວ່າຊິໄດ້ໄປຂອງບໍ່ນະ ເພາະວ່າວັນເກີດນາງ. ກໍເລີຍວ່າ ເອີ ພໍ່ເຖົ້າ ແວ່ເຮືອນບັກໂຄໜ່ອຍເດີ ແວ່ແປັບໜຶ່ງ. ແວ່ເຮືອນໃຜເກາະ? ແວ່ເຮືອນອັນຕັບບັກໂຄ ບັກໂຄ ລູກອັນນັ້ນເດ້ ອີຕາລຸດໆ ນັ້ນ. ຮູ້ຈັກແຕ່ອີຕາລຸດໆ. ໄອ້ແລ ເອີ ໄອ້ແລ ຊ່າງແລ ເຈ້ດອກໄມ້. ທາງນີ້ນະ ອຸ້ມຕູ້ໄວ້ພີ່ນ້ອງເບິ່ງ ຖ້າໄປເບິ່ງເນາະພີ່ນ້ອງ. ຮອບນີ້ຊິໄປປະເຂົາເຈົ້າໄວ້ຢູ່ຫົວດອນເນາະ ບ່ອນຫຼິ້ນຈັ່ງມ່ວນ. ແຕ່ເກົ່ານະ ເຮົາໄປກິນຂ້າງດອນ ອັນນີ້ຊິໄປປະໄວ້ຢູ່ຫົວດອນ ນັ່ງຫຼິ້ນນ້ຳ. ເຂົາບອກມີໄປວັນກ່ອນເນາະ. ອັນນັ້ນແຫຼະ ເຂົາຫົວດອນ. ເຂົາລົງໄປ ເຂົາໄປໃນຫັ້ນແລ້ວ ມັນວ່ານ້ຳຂຶ້ນ ມັນວ່າ ມັນບໍ່ມີຫາ. ຮອດແລ້ວພີ່ນ້ອງ ໄປກັນ ສອງ ສີ່ ຫົກ ເຈັດຄົນພີ່ນ້ອງ. ທັງບ່າວໂອເລ່ເນາະ ບ່າວໂອເລ່ກໍມາລັດຢູ່ພີ້. ໄປກໍມີຄ່ອນຂ້າງຈິງຈັງເດ້ພີ່ນ້ອງ. ຈິງຈັງ. ມີໂຕະ ມີໂຕະ ມີໂຕະແຄມປິງເນາະ ແລ້ວກະອຸປະກອນຫັ້ນແຫຼະ ຕັ່ງນັ່ງນັ້ນນີ້ນະພີ່ນ້ອງເນາະ. ໄປແບບຄ່ຳພຸ້ນລະ ຈັ່ງຊິໄດ້ມາເນາະ ໄປຫຼິ້ນແບບເຕັມທີ່ໂລດ. ຄ່ຳແລ້ວ ເພື່ອເຮົາຂົນຂອງຂຶ້ນມາປະມານ 4 ໂມງ 5 ໂມງກໍເມືອແລ້ວ. ເອີ ປະມານນັ້ນແຫຼະ ປະມານນັ້ນແຫຼະ ບໍ່ໄດ້ຢູ່ເດິກດອກ. ສະບາຍດີພີ່ນ້ອງ. ນີ້ຫົວໜ້າພີ່ນ້ອງນີ້ ຫົວໜ້າຄືພໍ່ເຖົ້າສີ. ປິກນິກຢູ່ກາງນ້ຳຂອງພີ່ນ້ອງ. ພໍ່ເຖົ້າສີພາໄປປິກນິກເນາະ. ດຽວລົງຂົນຂອງລົງກ່ອນພີ່ນ້ອງ. ຖ້າເບິ່ງວ່າຊິໄດ້ກິນປາ ຫຼືຊິໄດ້ກິນຫຍັງມື້ນີ້. ຍັກຊິໄດ້ກິນປີ້ງຈີ່ຫອຍຢູ່ບໍ່ນີ້? ຍັງໃຊ້ຊິໄດ້ອັນຈີ່ຫຍັງບໍ່ຮູ້ເນາະພີ່ນ້ອງ. ຜູ້ແມ່ເຖົ້າຄົນນັ້ນລາວແບກຕູ້ໄປລະ. ດຽວໄປເບິ່ງນຳກັນພີ່ນ້ອງ ນ້ຳຂອງຂຶ້ນນ້ຳຂອງລົງເນາະ. ໄປ. ລົງມາຮອດເຮືອນແລ້ວພີ່ນ້ອງເອີຍ. ຝົນຕົກມື້ຄືນເນາະ ຝົນຕົກມື້ຄືນ ແລ້ວກໍນ້ຳເລີຍ ນ້ຳມັນຫຼາຍ ຕ້ອງໄດ້ສາອອກ. ພຸ້ນແຫຼະພີ່ນ້ອງ ດອນພຸ້ນລະຈ້າ. ເອົາມາຊຸດກ່ອນນີ້ກໍ ຈາກ ຂຶ້ນໜ້ອຍດຽວ. ຖ້າຍາມແລ້ງເນາະ ເດືອນ 4 ເດືອນ 5 ປົກກະຕິນະພີ່ນ້ອງ ແຖວນີ້ກໍຊິຫຼຽວເປັນເຫັນ ເປັນຫາດເບິດເລີຍ. ນ້ຳມັນຂຶ້ນ ນ້ຳຈົນຂຽວເລີຍ. ເອົາຂອງຂຶ້ນມາກ່ອນ. ບໍ່ໄດ້ຊັອດເດັດຊ້ຳ ບໍ່ໄດ້ຊັອດເດັດ. ໄດ້ກິນເຂົ້າຈານແລ້ວ. ວ້າ ຫົວຟາດ. ໂອ້ ບໍ່ ບໍ່ ເອົາໄວ້ ເອົາໄວ້. ເມື່ອສະໝອງເຄື່ອນລະບໍ່? ເອົາມາເກັບໄປເບິດ. ມື້ນີ້ເອົາ ເຫັນຢູ່ນ້ຳມັນ ນ້ຳມັນ. ເອ້ ລົງອີກເລີຍ ນ້ຳແຕກ. ຕັ້ງ ຕັ້ງ ຕັ້ງ. ຕັ້ງຕຶງກໍໄປນຳພ້ອມ. ລະວັງສາຍຕູ້ເດີ ສາຍຕູ້. ມັນບໍ່ດີກໍຕະພັງ. ເຂົາມາເກັບໄປເບິດ ວົງຕີນດີໆ. ສາຍຕູ້. ຢູ່ອ້ອນຍັບໄປນີ້. ໄປເອົາໝໍ້ແບັດລົງມານະ. ເອົາໂຕໜັກມາກ່ອນ. ສະຫວັດດີຄ່ະ ເທົ່າເບົາເລ່ ເບົາເລ່ໄປນຳເດີພີ່ນ້ອງ. ເອົາໄວ້ຢູ່ລົດພຸ້ນ ຝົນຕົກມັນກໍຈະບໍ່ປຽກ. ຖ້າວ່າລົງມາຮອດເຮືອນຊິແກ້ ລົງມາແລ້ວ ໜັກເຕີບວ່າໝໍ້ແບັດ ຊົ່ວອີ່ຫຼີ ໜັກ. ຕາກໄວ້ແຖວນີ້ແລ້ວ. ເອົາທີລະອັນນະເຮີ້ຍ ລົງ ມຶງຈ້ອຍ ມຶງເຫັນຢູ່ບໍ່ບັກມອນ? ເບິ່ງສົ່ງປຽກນ້ຳ ເໝັນບໍ່ບັກມອນ? ແຕັບ ເຈັບແທນມັນເດ້. ຫົວທຸ່ມ ທຸ່ມບັກນີ້. ບໍ່ໄດ້ຊັອດເດັດຊ້ຳ ໄຫຼຕະຫຼອດຖ້ຳລົງ. ມັນຍັງໄດ້ຊັອດເດັດກໍບໍ່ບອກ ມັນບໍ່ບອກ ບໍ່ບອກ ໄມ້ທີ່ມັນແລ່ນລົງມາ ຄືຕິດເຂົ້າແລັບນະ. ເກືອບຊິໝົດເລີຍ ກໍແມ່ນໄດ້ກິນເຂົ້າຈ້າ. ເອົ້າ ເຂົ້າ ເກືອບຊິໝົດໄດ້ມາເຂົ້າ. ອັນນີ້ນ້ຳຫຍັງນີ້ ໃສ່ເຮືອບໍ່? ເວົ້າຢູ່ລະວັງກິກເດີ. ເອົາໄວ້ກະເປົາບໍ່ ອ້າຍ? ເອົ້າ ເຮືອລົ້ມບັດຈອດເຂົາວ່າ. ເອົາເບຍລົງຖັງແດ່ເດີ ເອົາເບຍລົງຖັງນຳແດ່ ຟັດໆນ້ຳແຂງອອກໃຫ້ມັນຫຼາຍກໍອອກນຳ. ຊິໄປປິກນິກກາງຂອງກັນພີ່ນ້ອງເນາະ ປີທັງນີ້ ປີທັງປີ ທັນໄດ້ໄປເທື່ອຈ້າ. ນີ້ຄັ້ງແລກ ຄັ້ງແລກຂອງນຳ ຂອງນາງດ້ວຍ. ເກີບເອົາຢູ່ບໍ່ນີ້ ເກີບ? ເອົາ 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 ເອົາມາປະ ເຮົາຢ້ານພະລາດ ເຮົາຈຶ່ງຖິ້ມໄວ້ ບັກມອນມັນພະລາດກ່ອນຊ້ຳ. ພ້ອມແລ້ວພີ່ນ້ອງ ຂຶ້ນເຮືອແລ້ວນີ້ ສອງ ສີ່ ຫົກ ເຈັດຄົນພີ່ນ້ອງເນາະ ພາອ້າຍເສືອໄປຫຼິ້ນນ້ຳເນາະ ຄັ້ງແລກ ລາວມາຫຼາຍເທື່ອແລ້ວ ບໍ່ໄດ້ພາລາວໄປເນາະ ຮອບນີ້ກໍເລີຍວ່າພາໄປກ່ອນຊິລົງນາເລີຍເດ້ເນາະ ໄປກິນປາແຊບໆເນາະ ຫຼິ້ນນ້ຳມ່ວນໆ ພີ່ນ້ອງ. ແລະບັນຍາກາດຍາມສວຍໆເນາະ ມາສວຍມື້ນີ້ ນ້ຳຂອງຂຶ້ນໜ້ອຍໜຶ່ງພີ່ນ້ອງເນາະ ຂຶ້ນບໍ່ແຮງ ຂຶ້ນອັນ ຕອນເຮົາມາຊຸດກ່ອນນະ ນ້ຳຂອງບົກກວ່ານີ້ໜ້ອຍໜຶ່ງພີ່ນ້ອງ ມາຮອບນີ້ຂຶ້ນແຮງກວ່າເກົ່າເນາະ ຂຶ້ນບໍ່ຫຼາຍດອກ ແຈ້ງກໍຍັງເຫັນຢູ່. ຖ້າລໍລຸ້ນເນາະພີ່ນ້ອງເນາະ ບອຍຊິມາຕຶກແຫ ແລ້ວຊິໄປປະເຂົາແມ່ເຖົ້າອຳລາໄວ້ ຫຼິ້ນນ້ຳຖ້າ ບອຍຊິມາຕຶກແຫກັບພໍ່ເຖົ້າສີເນາະ ມາຈັບເຮືອໃຫ້ລາວ ບໍ່ມີຜູ້ຈັບເຮືອໃຫ້ບໍ່ໄດ້ພີ່ນ້ອງ ຕ້ອງມີນາຍທ້າຍເນາະ. ເຮົາຈອດເຮືອຢູ່ນີ້ແຫຼະພີ່ນ້ອງ ນີ້ແຫຼະບ່ອນນັ່ງຫຼິ້ນເຮົາເນາະ ນີ້ ນີ້ແຫຼະຊິໄປຕຶກແຫແລ້ວບາດນີ້ເນາະ ຜູ້ໃດຢາກຫຼິ້ນນ້ຳກໍນີ້ແຫຼະ ຫຼິ້ນແຖວນີ້ແຫຼະນີ້ ຍ່າງຫຼິ້ນໄດ້ເດ້ ມັນຕື້ນໆໜຶ່ງດອກນະ. ຜ້າແລ້ວເຮົາກໍມາມີຕົວ ເນາະ ບໍ່ໃຫ້ມາເຈົ້າຜ້າ ຜ້າກາງ ຜ້າບໍ່ໄດ້ເອົາມາ ນີ້ເດ້ບ່ອນຫຼິ້ນນ້ຳນີ້ກໍພີ່ນ້ອງ ມັນເປັນໂງ່ນຫີນເບິດເລີຍເນາະ ໃຜຢາກຫຼິ້ນນ້ຳກໍສະບາຍ. ຂ້າງນີ້ກໍເປັນຫ້ອງນ້ຳຄືກັນເນາະ ພະລານຫີນກໍມີແຕ່ບ່ອນນີ້ແຫຼະພີ່ນ້ອງ ກັບບ່ອນນອກເນາະ ແຕ່ວ່າບ່ອນນອກມັນແຫ້ງ. ນີ້ແຫຼະພີ່ນ້ອງ ພາກັນປິກນິກຢູ່ນີ້ແຫຼະເນາະ. ລືມພີ່ນ້ອງເອີຍ ລືມ power bank ລືມຫຍັງບໍ່ລືມ ສົງໄສຊິໄດ້ຂັບເຮືອໂງ່ເມືອເອົາກໍໄດ້ແລ້ວນັ້ນ. ນ້ຳມັນຂຶ້ນເນາະ ແຕ່ແຄ່ແມ່ນວ່ານ້ຳບໍ່ຂຶ້ນນີ້ຊິເຫັນໂງ່ນຫີນເບິດເລີຍ ແຕ່ວ່າຫຼິ້ນໄດ້ພີ່ນ້ອງ ຫຼິ້ນອັນສະໄລເດີລົງມາແຕ່ນັ້ນ ລົງມານີ້ກໍໄດ້ ສະບາຍ. ອັນນີ້ກຳລັງຖາງຫຍ້າຢູ່. ໂອ້ຍ ຖາງຫຍັງເນາະບາດນີ້ ຖາງງູງ່ຽວຂ້ຽວຄໍເດ້. ລະວັງອັນຂີ້ເຂັບ ຂີ້ເຂັບຕອດດາກ. ເຈົ້າສາດມານຳອີກ. ສາດກໍບໍ່ໄດ້ຖືມາ. ເອີ ນັ່ງຢູ່ຫັ້ນແຫຼະ. ພຸ້ນເດ້ ໄດ້ບ່ອນເດ້. ພໍ່ນ້ອງເມີຍໄປຕຶກແຫແລ້ວພີ່ນ້ອງ. ຜູ້ ຈັກລາວໄປຕຶກທາງໃດ ລາວເລາະຂຶ້ນໄປລະ. ມາປະອັນອຳມາລາກັບເຂົາບ່າວເລ່ໄວ້ຢູ່ນີ້ແຫຼະ ກັບໄອ້ເສືອໄວ້ຢູ່ນີ້ແຫຼະ. ທາງນີ້ຊິໄປຕຶກແຫ ຊິໄປເບິ່ງນຳບໍ່? ໂອເຄຊັ້ນນະ ອຳມາລາຖ້າຢູ່ນີ້ຊະ. ບໍ່ຮອດທີ່ບໍ່ໄດ້ໄປ ບໍ່ໄດ້ຍອມເລີຍ. ບໍ່ຢາກມາຫຼາຍເທື່ອແລ້ວ ແຕ່ ໄປ ຈັກຊິຫຼາບຫຼືຊິມາອີກເດີເທື່ອໜ້າ. ຫຼາບມາອີກ ເພິ່ນລະບໍ່ຫຼາບ. ບໍ່ຫຼາບບໍ່? ບໍ່ຫຼາບ. ໂອເຄຊະ ດຽວຊິເອົາແຫໃຫ້ຕຶກພ້ອມ. ຢ້ານວານບໍ່ເປັນທີ່ຢ້ານແຫໄປ. ນີ້ແຫຼະພີ່ນ້ອງເນາະ. ດຽວອັນຊິພາອັນໄອ້ເສືອໄປນຳເນາະພີ່ນ້ອງ ໄປຕຶກແຫຫາປານຳກັນເນາະ ຄັ້ງແລກຂອງລາວ. ວານແຫເອົາປາໃຫ້ກິນ. ໄອ້ເສືອມາຈັກເທື່ອ? ສາມບໍ່? ສາມເທື່ອນີ້ເດ້ເນາະ. ມາສາມເທື່ອ. ປີນີ້ມາສາມເທື່ອແລ້ວ ຍັງບໍ່ໄດ້ລົງຄອງຈັກເທື່ອ ກໍເລີຍພາລົງມາພີ່ນ້ອງ. ລ່າສຸດກ່ອນນະກໍບໍ່ໄດ້ເມືອ ບໍ່ໄດ້ລົງມາເນາະ. ມື້ນີ້ກໍເລີຍພາລົງມາກ່ອນລົງດຳນາ. ໂຕະປິກນິກຕັ້ງຮຽບຮ້ອຍ. ເອົາຕັ້ງມາຕັ້ງໄໝຫຳ? ເສຍດາຍແຕ່ສາວລອຍບໍ່ໄດ້ມານຳພີ່ນ້ອງ. ສາວລອຍຢາກມາຢູ່ ແຕ່ວ່າຄາເກືອໝູ. ຄັນມາເບິດຫັ້ນຍາກລູກເກືອໝູອີກເດ້ ເລີຍວ່າບໍ່ໄດ້ລົງມາ. ພຸ້ນແຫຼະ ມາຮອບໜ້າພຸ້ນແຫຼະ ລູກໃຫຍ່ພຸ້ນແຫຼະເນາະ. ໝູກໍຍັງບໍ່ທັນໄດ້ຂາຍ. ອີ່ລອຍໃຫຍ່ຈັ່ງພາກັນລົງມາອີກ ພາກັນມາເບິດ. ເຮືອເຮົາກໍເຮືອໃຫຍ່ເດ້ ເຫັນບໍ່ພີ່ນ້ອງ? ເຮືອພໍ່ເຖົ້າສີ ເຮືອໃຫຍ່. ມີຄັນຮົ່ມໃຫຍ່ເຮົາເນາະ ມາສຽບໃສ່ນີ້ຄັກ. ວ່າແຫຼະ ເອົາຫຼາຍສິ່ງຫຼາຍຢ່າງມາຫຼາຍໂພດ. ບໍ່ ແບບນີ້ແລ້ວມັນຈັ່ງຟຽວໆ ບໍ່ຕ້ອງຢ້ານແດດດອກ. ຟິວມັນໄດ້ເນາະ. ເອີ ຟິວມັນໄດ້. ມາກິນເຂົ້າປ່ານະ. ເອີ ກິນເຂົ້າປ່າ. ເຮົາມາຕຶກແຫກໍຍັງຕຶກແຫຕາກແດດເນາະ. ເອີ ບໍ່ມີແດດ ມີແດດ ມີວ່າເຂົາດູດຊາຍບໍ່ ດູດຊາຍ ດູດຊາຍຂາຍ. ພວກມີລົງມານີ້ເຫັນນັ່ງຢູ່ຫັ້ນແລ້ວ ຄົນ ໂອ້ ໄດ້ຢູ່ຫັ້ນນະ. ພຸ້ນ ພໍ່ນ້ອງເມຍຕຶກແຫເລາະ ຄືລາວໄດ້ຢູ່ ປາຂຶ້ນຢູ່ ພໍໄດ້ກິນຢູ່ດອກເນາະພີ່ນ້ອງ. ຂໍໃຫ້ມັນໝານ ມາແຕ່ລະຮອບກໍພໍໄດ້ກິນຢູ່ເນາະ. ນີ້ ນັ່ງ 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 ເປັນຈັ່ງໃດ ນັ່ງເບິ່ງດູ ຖ່າຍຮູບໃຫ້ນີ້ ນັ່ງ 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 ນັ່ງ. ເອົາແມ່ເລ່ຊູຊີບນີ້. ໂອ້ ຄື ດີແຕ່ເຮົາຊື້ຕັ່ງແຄມປິງມາໄວ້ພີ່ນ້ອງເນາະ. ຕູ້ອີ່ຫຍັງກໍຊື້ມາໄວ້ແລ້ວ ພໍໄດ້ໄປນັ່ງແຄມປິງ ນັ່ງຫຼິ້ນ. ຫຼືຄືລອງເມືອບາດບຸນບ້ານມື້ນັ້ນ ໄປເບິ່ງເຂົາຢູ່ກັບໃຜ. ໄປນັ່ງປິກນິກ. ໂອເຄ ເມືອນີ້ກໍເມືອລ້າງເດ້ ແລ້ວບໍ່ເປັນຕານັ່ງເດ້ ເມືອຊັກເມືອລ້າງໂລດເດ້. ເດ້ ໂອ້ ນັ່ງໃກ້ໆກັນເດີ ສອງເຖົ້ານະ ສອງສ່ຽວນະ. ເອີ ເດີ ຕາກແດດ ໄປກິນຕາກແດດ ຕາກແດດ. ຂ້ອຍນະມັນທົນແດດເດ້ ຂ້ອຍຕ້ອຍແດດເຖາະ. ໂອ້ຍ ແດດສ່ຳໃດກໍບໍ່ຢ້ານ ເຮົາລູກຊາວນາຢູ່ແລ້ວ. ນັ່ງເລ ນັ່ງ ເອີ ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ຝາກເປັນກຳລັງໃຈໃຫ້ບ່າວອໍແດ່ເນາະພີ່ນ້ອງ. ດຽວຊິພາກັນໄປຕຶກແຫບາດນີ້ເນາະ. ໄປແລ້ວ ສະບາຍດີ. ລໍລຸ້ນຄລິບໜ້າພີ່ນ້ອງ ໄປຕຶກແຫເນາະກັບອ້າຍເສືອ.